तमें पहुंचा पूर्व कंटक मुझे पहुंच जाइबी मुझे तुम जुआड़े जीव तुम सागर प्रोग्राम करी सब बेले तुम सागे रही तुम संगीत तुम हारमोनियम मुझे ह्यूमान स्वर होकर बहबी तू आम सान भाई तू टिटलागढ़ माटीर पुओ तू कि आम सागर बसुलु खाऊलु उठुलु हसीदेले दौड़ी दौड़ी पड़े आस शेष को आम अपेक्षा कला भाया देखला 5 जन धीर भाई कृष्ण भाई आम 4 जन बही दौड़िकी पड़े भाई जो देखीदेव भारी खुशी हो कह कि आनंद से पाइदे सब बेले डाकी मल्लिकापुर आस आज सतरे मोबाइल पचुना जन जन दियो ये जन जन विराट भट्टवृक्ष उठला संगीत जगत ह्यूमान सागर अमर रे केड़े बड़ बपू धरिकी केमती केड़े बड़ बपू धरी ह्यूमान सागर अमर रहे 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 ह्यूमान सागर अमर रहे ह्यूमान सागर अमर अमर रहे अमर रहे किंबदंती पुरुष ह्यूमान सागर आमर मृत्यु चेतनार महाकवि महागायक महानायक मृत्यु चेतना को सबुदिन देखई दे मृत्युर शीतर शଯ୍ୟାରେ आज शोई जाइछन्ति एक विराट बटवृक्ष है बटवृक्ष आज विराट लक्ष लक्ष संगीत शिल्प को आज छाया प्रदान करुचंती से छाया जगत सारा ओडिशा तार शीतलतार तार संगीतर छाया आज मुग्ध विभोर समस्त आखिर आज अश्रु निर्गत होउची कटकरू आसीथिबा आमे सब कलाकार ताकू आज आम गभीर श्रद्धांजलि ज्ञापन करुचु से सबु बेले आम सांगरे अछि आम कटक रे अछि आम संगीत रे अछि सारा ओडिशा रे अछि सारा भारत रे अछि सारा संगीत दुनिया रे अछि गंधर्व जगत रे अछि हे ह्यूमान तमे अमर रुह हे ह्यूमान तमे अमर रुह आम संगे ह्यूमान सागर सदा बेले पई रहिचंती रहिबे ह्यूमान सागर अमर रहे अमर रहे अमर रहे ह्यूमान सागर अमर रहे अमर रहे अमर रहे ह्यूमान सागर अमर रहे अमर रहे अमर रहे ह्यूमान सागर विकल्प नहीं ह्यूमान सागर विकल्प नहीं ह्यूमान जोटी हुए छिड़ा सहित चले भिड़ा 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 ह्यूमान सागर जोटी ठिया सहित लागे गहली दिया ह्यूमान सागर अमर रहे अमर रहे अमर रहे ओडिया संगीत जगतर महाद्रुम अमर रहे अमर रहे अमर रहे टिटलागढ़ माटी अमर रहे अमर रहे अमर रहे टिटलागढ़ माटीर बड़ पुत्र ह्यूमान सागर अमर रहे अमर रहे अमर रहे जातिर वीर पुरुष वीर गायक अमर रहे अमर रहे अमर रहे जातिर गौरव ओडिया जातिर गौरव ह्यूमान सागर अमर रहे अमर रहे अमर रहे केते हसुतला सबुबेले ह्यूमान हसुतला ह्यूमान केतेबेले कांदेनी एते दुखेरे थिला शेष पर्यंत से झड़ी जाई थाए जेते कहले से कहबो सबुबेले छटा करियो कहबो नाइ मु डाइटिंग करूची
ମୋର କିଛି ଡାଇବେଟିସ୍ ନାହିଁ ହେଇଯାଇଛି ଡାଇବେଟିସ୍ ହେଇଯାଇଛି ସବୁ ଠକି ଦେଇ ଚାଲିବ ହଁ ମିଛ ସବୁବେଳେ ନୁଚେଇବ ସବୁବେଳେ ଆମେ ପଚାରିବାରେ କଣ ହେଇଛି ନାହିଁ ସାର୍ କିଛି ନାହିଁ ସବୁବେଳେ ହସଉଥିବ ଯେତେ ଦୁଃଖରେ ରହିଛି ହସି ହସି ଚାଲିଗଲା କନ୍ଦେଇ କନ୍ଦେଇ ଆମ ହ୍ୟୁମାନ ଭାଇ ହ୍ୟୁମାନ ସାଗର ଆମେ ଭାବି ପାରୁନୁ ଯେ ଆଜି ଆମ ସାଙ୍ଗରେ ଆମ ଗହଣରେ ହ୍ୟୁମାନ ସାଗର ନାହିଁ ବୋଲି बस ह୍ୟୁମାନ ସାଗର ଅମର ରହେ अमर रहे अमर रहे ହ୍ୟୁମାନ ସାଗର ଅମର ରହେ अमर रहे अमर रहे ଖବର ତଳେ ରହି ହ୍ୟୁମାନ ହସୁଛି କହୁଛି ଭାଇ ମାନେ ତମେ ଆଇଛ ମୁଁ ଅଛି ତମେ ପହଞ୍ଚିବା ପୂର୍ବରୁ କଟକରେ ମୁଁ ବି ପହଞ୍ଚି ଯାଇଥିବି ମୁଁ ବି ତମେ ଯୁଆଡ଼େ ଯିବ ତମ ସାଙ୍ଗରେ ପ୍ରୋଗ୍ରାମ କରିବି ସବୁବେଳେ ତମ ସାଙ୍ଗରେ ରହିବି ତମ ସଙ୍ଗୀତର ତମ ହାରମୋନିୟମରେ ମୁଁ ହ୍ୟୁମାନ ସ୍ୱର ହେଇକିରି ବହିବି ହ୍ୟୁମାନ ତୁ আমার সানো ভাই তু টিটলাগড় মাটির পুଅ তু কিন্তু ଆମ ସାଙ୍ଗରେ ବସୁଥିଲୁ ଖାଉଥିଲୁ ଉଠୁଥିଲୁ ବସିଥିଲେ ଦୌଡ଼ି ଦୌଡ଼ି ପଳେଇ ଆସିଲେ ଶେଷକୁ ଆମେ ଯଦି ଅପେକ୍ଷା କଲା ଭଳିଆ ଦେଖିଲେ 5 ଜଣ ଧୀର ଭାଇ କୃଷ୍ଣ ଭାଇ ଆମେ 4 ଜଣ ବସିଥାଉ ଦୌଡ଼ିକିରି ପଳେଇ ଆସିଲା ଭାଇ ଯେତେବେଳେ ଦେଖିଦେବ ଭାରି ଖୁସି ହେଇଯିବ କହିବ କି ଆନନ୍ଦ ସେ ପାଇଯାଏ ସବୁବେଳେ ଡାକିତେ ଅନଲି କପୁର ଆସ ଆଜି ସତରେ କନ୍ଦି ତାର ଆତ୍ମାର ସଦ୍ଗତି କରିବା ମହାପ୍ରଭୁଙ୍କର ପ୍ରାର୍ଥନା କରିବା ସେ ଯୋଉଠି ଥାଉ ଭଲରେ ଥାଉ ବାସ୍ ଏତିକି ଆମର ପ୍ରାର୍ଥନା ଆମରି ଭୁଲ ଯୋଗୁଁ ଆଜି ଭାଇଟା ଚାଲିଗଲା ଆମେ ଯଦି ଆଗରୁ ଯେମିତି କେୟାର ନେଇଥିଲେ ଆଜି ମାଟିର ପୁଅ ମାଟିରେ ମିଶିଗଲା କାଳରେ ଖଟି ଖଟି ଆଜି ତୁ ମାଟିରେ ମାଟି ହେଇ ମିଶିଗଲୁ ଏଇ ମାଟି ତୋତେ ଟିକେ ଦେଇକିନି ତୋ ଶ୍ରଦ୍ଧାଞ୍ଜଳି ଜ୍ଞାପନ କରୁଛି ତୁ ଥରେ ପୁନର୍ଜନ୍ମ ନେଇ ଆଉ ଥରେ ଫେରିଆ ଚୋରି ସମାଧି ମାଟିକେ ମୁଠରେ ମାରିକିରି ହ୍ୟୁମାନ ସାଗର ଅମର ରହେ ଅମର ରହେ ହ୍ୟୁମାନ ସାଗର ଅମର ରହେ ଅମର ରହେ ଅମର ରହେ ହ୍ୟୁମାନ ସାଗର ଅମର ରହେ अमर रहे ଟିଟଲାଗଡ଼ ମାଟିକୁ ଶତ ପ୍ରଣାମ ହ୍ୟୁମାନ ଭାଇକୁ ଆମକୁ ଦେଇଥିଲା ପୁଣି ଆଶା କରୁଛୁ ଆଉ ଜଣେ ହ୍ୟୁମାନ ଭାଇକୁ ଆମକୁ ଆଣିକି ଫେରାଇ ଦେବେ ଆମ ଓଡ଼ିଆ ଇଣ୍ଡଷ୍ଟ୍ରି କି ପୁଣି ଆଣିକି ଆଉ ଜଣେ ହ୍ୟୁମାନ ଭାଇକୁ ଫେରାଇ ଦେବେ ଏତିକି ଏଇ ଟିଟଲାଗଡ଼ ମାଟିକୁ ଆମେ ଅନୁରୋଧ କରିବୁ ଆପଣମାନଙ୍କୁ ବି ଅନୁରୋଧ କରିବୁ ଆଉ ଜଣେ ସେମିତି ଜୁଏଲକୁ ଆମ ଓଡ଼ିଆ ଇଣ୍ଡଷ୍ଟ୍ରିକୁ ପଠାନ୍ତୁ ଯୋଉ ଷ୍ଟୁଡିଓରେ ସେ ଯାଏ ନା ଯିବା ଆସିବା କରେ ମିଲନ ଷ୍ଟୁଡିଓ ଦେଇକିରି ସେ ତା ଗାଡ଼ିଟା ସବୁବେଳେ ଥୋଇ ଦେଇକିନି ଯାଏ ଗଲାବେଳେ ଅନେଇ ଦେଇ ଯୁଆରେ ହ୍ୟୁମାନ ଆସି ଗାଉଛି ଏବେ ସେପଟେ ଆଇଲା ବେଳକୁ ତା ଗାଡ଼ି ନାହିଁ ସେପଟେ ଗଲାବେଳକୁ ଆଉ ଗୋଡ଼ ଯାଉନି ପଡ଼ୁନେଇ ଷ୍ଟାଡିୟମ ଗଲେ ଶକ୍ତି ଷ୍ଟୁଡିଓରେ ବହିଥବ ତା ଗାଡ଼ି ଦେଖିଦେଲେ ଆମେ ହ୍ୟୁମାନ ଅଛି ଚାଲ ଉଠିକିନି ଯିବା ସିଏ ବି ସେଇ ଖୁସିରେ ପଳେଇ ଆସେ ଯିବାକୁ ଭଲ ଲାଗୁନି କି ଦୁଃଖର ଛାୟାଟେ ଛାଇ ଦେଇ ସେ ଚାଲିଗଲା ଏତେ ବଡ଼ ବିଷୟ ହାତ ତୁ ଦେଇଗଲୁ ଧନ ସତେ ଯେମିତି ସେ ଗଲା ବେଳେ କହି ଦେଇଗଲା ଯଥେଷ୍ଟ ତ ହେଲାଣି ଏପାରିର ତିକ୍ତ ଅଭିଜ୍ଞତା ଦେଖିବା ଦେଖି ମୃତ୍ୟୁ ଆର ପାରେ ଅଛି ଆନନ୍ଦ ନା ବ୍ୟଥା ଆନନ୍ଦ ନା ବ୍ୟଥା ସତରେ ତୁ ଏ ଦୁନିଆରେ ବହୁ ଅଭିଜ୍ଞତା ନେଲୁ ସେପଟେ କ'ଣ ଅଛି ଟିକେ ଜଣେଇବୁ ସେପଟେ ଖଟା ଅଛି ଜଣେଇଲେ ଆମେ ଟିକେ ସେପଟକୁ ଯିବୁ କଥାବାର୍ତ୍ତା ହେବା ବହୁତ ଜଲ୍ଦି ଦେଖା ହେବ ଏମାନେ